ବୃନ୍ଦାବନ ବିହାରୀ ଲାଲ କି ଜୟ। ବୋଲ ଶ୍ରୀ ରାଧା କୃଷ୍ଣ କି ଜୟ। ଗ୍ରାମବାସୀଙ୍କର ସମସ୍ତଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। ତାଙ୍କର ସପରିବାରଙ୍କର ସର୍ବାରିଷ୍ଟ ଶାନ୍ତି ହୋ ଏକବାର। ହରି ବୋଲ। ଗ୍ରାମର ସର୍ବଦେବା ଦେବୀ କି, ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ମାଣିକେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଜୟ ମା ବେଞ୍ଜାର। ମା ନନା ଯାଇଛନ୍, ତାଙ୍କର ମା ବାପା ଆସେ। ତାଙ୍କର ବଡୁ ବଡ ମା ବାବା 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟି ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ହରି ବୋଲ। ବଡ ମା ଗଲେ, ନନା ଗଲେ। ନନା ଗଲେ, ବଡମା ଗଲେ, ମା ବାପା। ତାଙ୍କର ମା ବାପା 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଗୃହରେ ସଦା ସର୍ବଦା ମା ଦକ୍ଷିଣକାଳୀ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ତାଙ୍କର ଅଜା କାହିଁ ଗଲେ, ନି ଦିଶଲେ ଯେ? କେନ ଯେ? ହଁ, ଦେଲେ ନା, ଦେଲେ ନା ଗୋ ଅଜା ଏଇ ମାଲା ସହିତ। ଏତକି ନା ତ? ଆର୍ କିଏ କିଏ ଅଛନ୍ ଯେ ଯାଇ କରି ଆସନ୍। ଦିଅ, ସବୁ ଗୁଟେ ଦିଅ। ଏ ବେଇ, ଇନାକଟା ଖୁଲିଦେବୁ, ପିନ୍ଧିଆ ନାଚିବି, ହେଁ ଗୋ। ତାଙ୍କର ଆଈ ଜଣେ 100 ଗୋଟି ଭାରତ ମୁଦ୍ରା 80 ଟଙ୍କା ଦେଇଛନ୍। ସେ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଆର୍ କିଏ ଅଛନ୍? ଆଉ କାଣା ବଡ଼ମା ବଲସ? ତାଙ୍କର ଆଉ ଗୋଟେ ନନା 100 ଟଙ୍କା ପ୍ରଦାନ କରିଛନ୍। ତାର ସାଙ୍ଗେ ସାଙ୍ଗେ ଆଈ, ହଁ, ତାଙ୍କର ଆଉ ଗୋଟେ ଆଈ 100 ଟଙ୍କା ଦେଇଛନ୍ ତାଙ୍କର ନାତିର ନାମରେ। ମା ମହାଲକ୍ଷ୍ମୀ ତାଙ୍କୁ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ତମେ ବଞ୍ଚଲ, ତମେ ବଞ୍ଚଲ। କେନ୍ ଲାଗି? ଆଉ ଗୋଟେ ତାଙ୍କର ନାନା 100 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ସଦା ସର୍ବଦା ତାଙ୍କୁ ମଙ୍ଗଳ କରନ୍ତୁ ଏକବାର। ଏତେ ନା ତ? ଆସ, ଆସ। ଆସ, ଆସ। ବାବୁର ବେଇ ଆଉ ଗୋଟେ 100 ଟଙ୍କା ପ୍ରଦାନ କରିଛନ୍। ତାଙ୍କର ସପରିବାରର ମଙ୍ଗଳ ହୋ ଏକବାର। ଦେଖ, ଫଟୋ ମାନେ ଘିଚବାର ଅଛି ଘିଚ, ଇହାଦେ ସମ୍ବଲପୁର ଗୁଟେ ଗାଲେ ନାଚବେ ଛୁଟି। ଏଡ଼କି ହେଲେ ବନ ଲାଗସି ନା ଧରବା ଲାଗି। ଓ ମା, ଓ। ଆର୍ ଅଛ ବେଲେ ଆସ ଜଲଦି ଜଲଦି, ବାବୁ ଭୋକେ ହେଲା ନା। ହେ ଭୁଲି ଯିମି, ଆଗେ ପଠେଇ ଦଉଁ ତାହେଲେ, ତାପରେ ବିଦାୟ ଦେଖମା। ଆହା ଯଶୋଦା, ମା ବାପା ଆସ। ମା ବାପା। ମା ବାପା। ଆହା ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗୋ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ। ଆହା ରାଧା ଦାମୋଦର ଯୋଡ଼ିବେ ନିକର ସୁଜ୍ଞ ଜନ, ସୁଜ୍ଞ ଜନ ହେ, ସୁଜ୍ଞ ଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞ ଜନ ହେ। ଆଗୋ ଉଲି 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 ମା। ନାଚବ ଗୋ ବଡ଼ ମା। ହେ ଭୁଲି ଯିମି ବୋଲି କହୁଥିଲ ଗୋ କାହ୍ନୁ। ଆଗୋ ଇ ଧୋକା ଦେମି ବୋଲି କହୁଥିଲ ଗୋ। ଏ ମୁଇଁ କିଛି ନାଇଁ ଜାନେ ବୋଲି କାଏଁ ଯେ କହୁଛ ଖାଲି। ଆରେ ଆମର ଧୋକାବାଲି। ପଇସା ହିଁ ପଇସା ହୋଗା ଭାଇ। ଆରେ ଆମର ଧୋକାବାଲି। ଏ ଭୁଲି ଯିମି ବୋଲି କହୁଥିଲ ଗୋ ବାବୁ, ଧୋକା ଦେମି ବୋଲି କହୁଥିଲ ଗୋ। ଏ ଭୁଲି ଯିମି ବୋଲି କହୁଥିଲ ଗୋ କାହ୍ନୁ, ଧୋକା ଦେମି ବୋଲି କହୁଥିଲ ଗୋ। ଏ ମୁଇଁ କିଛି ନାଇଁ ଜାନେ ବୋଲି କାଏଁ ଯେ କହୁଛ ଖାଲି। ଆରେ ଆମର କନା କନି, ଆରେ ଆମର କନା କନି, ଆରେ ଆମର କନା କନି, ଆରେ ଆମର କନା କନି। ହଇଗୋ ତୁମକୁ ଦେଖିବି ବୋଲି ଆସୁଥିଲି ଚାଲି, ପାଣି ଆଣିବାର ବାହାନା କରି। ଭଲ ପାଉଥିବ ଭୁଲି ନାଇଁ ଯିବ, କହୁଥିଲୁ ଗୋ ମୋ ହାତେ ଧରି। ହଇଗୋ ତୁମକୁ ଦେଖିବି ବୋଲି ଆସୁଥିଲି ଚାଲି, ପାଣି ଆଣିବାର ବାହାନା କରି। ଭଲ ପାଉଥିବ ଭୁଲିଥିବ, କହୁଥିଲୁ ଗୋ ମୋ ହାତେ ଧରି। ମୁଇଁ କିଛି ନାଇଁ ଜାନେ ବୋଲି କାହିଁକି କହୁଛ ଖାଲି? ଆରେ ଆମ କାନ୍ଦ ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ତତେ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ ମଘା ନକ୍ଷତ୍ରରେ କୃଷ୍ଣ ଜନମ ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ହେ ବାପ ନାମ ଦେଲେ ଘନଶ୍ୟାମ ମୋ କୃଷ୍ଣ ରେ। ମୋ କୃଷ୍ଣ ରେ। କୃଷ୍ଣ ନାମ ସପ୍ତବାର କହିବ ଶିଶୁ ଦକ୍ଷିଣ କର୍ଣ୍ଣର ମୋ କୃଷ୍ଣ ରେ। ହେ ବାପ ନାମ ଦେଲେ ଦାମୋଦର ମୋ କୃଷ୍ଣ ରେ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଆରେ ବାଟ ଦେଖୁଥିଲି ମୁଇଁ ମୋର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ହେ ବାଲକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ କିଏ କରିବ ଖଣ୍ଡନ। ହେ ବାଲକ ବୟସ ଯେ 120 ବର୍ଷ। 120 ବର୍ଷ କିଏ 120 ବର୍ଷ। କୁଶଳରେ ରଖିଥିଲେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କିଏ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କିହୋ ପ୍ରଭୁ ନାରାୟଣ। ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। କାଁ ବଇଲୁ ଗା? ତାଲା ବାଲା। ତ ତମର ବାବୁ ତ ରାଧାକୃଷ୍ଣ ହସ୍ତରେ ବନ୍ଧା ପଡ଼ିଛନ୍। ଦାନ ଦକ୍ଷିଣା ମା ବାପା ଆସବେ। ଦାନ ଦକ୍ଷିଣା କରବ, ମୁଇଁ ପିଲା ଏବେ ରେଡି କରେଛନ୍। ଦାନ ଦକ୍ଷିଣା କରବା ଲାଗି ତମର କକା କାକି ବଡ଼ବା ବଡ଼ମି ମୋ ବାବୁ ଅଜା ଆଇ ସମସ୍ତେ ଯେତେ ଅଛନ୍ ସମସ୍ତେ ଆସନ୍। ଚା କେଁ କରନ୍ ଗୋ? ତାଙ୍କର ମା ବାପା କକା କାକି ନନା ମାମୁ ସବକେ ଡାକ। ଭକ୍ତ ଚରଣ କଳାର ସମ୍ମାନ ରଖି ମା ଡୁମେଚୁଆଁ ମଧ୍ୟ ଯାଇଥିଲେ ଏବଂ ଆମ ଏଇ ଗାଁରେ ମଧ୍ୟ କେତେ ଗୁଡ଼ିଏ ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ମା ରଣଘଣ୍ଟା ଦକ୍ଷିଣ କାଳୀ ତାଙ୍କ ସର୍ବ ପରିବାରକୁ ଛତ୍ର ଢାଙ୍କି ରଖିଥାନ୍ତୁ ବୋଲନ୍ ଦେଖବାର। ତ ପ୍ରଥମରେ ମା ବାପାକୁ ଡକାଯାଉ, ଯେହେତୁ ଦାନ ଦକ୍ଷିଣା କରିବେ। ଦାନ ଦକ୍ଷିଣା ଗୋଟେ ମହାପୁଣ୍ୟ। ମା ବାପା ହୁସିଆର। ହେ କଟା ବାଞ୍ଜିର ବନ୍ଧା କୁବି ହୋ ସୁଜନ, କଟା ବାଞ୍ଜିର ବନ୍ଧା କୁବି। ହେ କଟା ବାଞ୍ଜିର ବନ୍ଧା କୁବି ହୋ ସୁଜନ, କଟା ବାଞ୍ଜିର ବନ୍ଧା କୁବି। ଆଗୋ 2000 ଟଙ୍କା ଦେଲେ ବାବୁକେ ଦେମି, 2000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ଟୁଡୁଡୁମ୍ ଟୁମ୍ ଟୁଡୁମ୍ ଟୁଡୁମ୍ ଟୁମ୍। ବୋଲେ ଆମର୍ ସାଙ୍ଗେ ନେଇ ଚିକଡ଼, ଚିକଡ଼। ସୁଜନ, ଆମର୍ ସାଙ୍ଗେ ନେଇ ଯିମି। ନି ହେଲେ ଆମର୍ ସାଙ୍ଗେ ନେଇ ଯିମି ହୋ ସୁଜନ, କୃଷ୍ଣ ମୁଇଁ ବାହାର କରମି। ଟୁଡୁମ୍ ଟୁମ୍। ଟୁଡୁମ୍ ଟୁମ୍। ଟୁଡୁମ୍ ଟୁମ୍ ଟୁଡୁମ୍। ଚିକଡ଼, ଚିକଡ଼। କଡ଼, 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 କଡ଼। ଓ ଯଦି ବାବୁରାଇ ଅଜା ଥିବ ହୋ ସୁଜନ, ବାବୁରାଇ ଅଜା ଥିବ। ଯଦି ବାବୁରାଇ ଅଜା ଥିବ ହୋ ସୁଜନ, ବାବୁରାଇ ଅଜା ଥିବ। 500 ଟଙ୍କା ଦେଲେ ନାତିକୁ ନେବ, 500 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ବାବୁର ମା ବାପା ତ 2000 ଟଙ୍କା ଫାଇନ ଲାଗଲା, ଆରୁ ବାବୁର ଆଇ ଅଜାକେ 500 ଟଙ୍କା ଲାଗଲା। ତ ମା ଘର ଆଡୁ ବି ଆଇ ଅଜା ଥିବେ, ଆର୍ ବାପା ଘର ଆଡୁ ବି ଆଇ ଅଜା ଥିବେ। ଦୁଇଟା ଆଇ ଅଜା 500 ଟଙ୍କା। ମାମୁଁ ନନାକେ ଟିକେ ଡାକ ତ ଗୋ ପିଲା। ଏବେ ବାବୁ ଯେତେବେଲେ ବଡ ହେବା, ହଁ, ହଁ। ବାବୁକେ ଯେତେବେଲେ ବିହା କରବେ, ନନା ମାମୁଁ ଘରନୁ ତେଲ ହଳଦୀ ନି ଆନଲେ ବିହା କରି ନି ପାରନ୍। ନନା ମାମୁଁ ହୁସିଆର, ମୁଇଁ ଡାକୁଛେଁ। ଇ କିଆ ଫୁଲ ସଙ୍ଗତରେ ଧନ ଘନାରେ ବାଜିଲି ଚନା। ଘନାରେ ବାଜିଲୁ ଚନା। ଯେତେ ଅଛ ବାବୁର ମାମୁଁ ଆର୍ ନନା। ଏବେ ଆସ ବାବୁର ମାମୁଁ ଆର୍ ନନା। କିଆ ଫୁଲ ସଙ୍ଗତରେ ଧନ 500 ଟଙ୍କା ଦେବ ବଏନା। ଯେ କରଇ ଅନ୍ନ ବସ୍ତ୍ର ଦାନ। ବସ୍ତ୍ର ଦାନ। ତାକୁ ଯେ ମିଳଇ ବୈକୁଣ୍ଠରେ ସ୍ଥାନ। ସ୍ଥାନ। ଯାହାକୁ ରଖନ୍ତି ଅନନ୍ତ। ଅନନ୍ତ। କେ କରିପାରେ ବଲବାନ। ବଲବାନ। ପାଣ୍ଡବକୁ ପ୍ରଭୁ ରଖିଲେ। ରଖିଲେ। କି କଲା ଦୁର୍ଯ୍ୟୋଧନ। ଧନ। ଜଳରୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର। ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର। ଛାର। ବିଭୀଷଣକୁ ପ୍ରଭୁ ରଖିଲେ, କି କରିଲା ସେ ରାବଣ। ରାବଣ। ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କରିଲା ହିରଣ୍ୟ। ଇହାଦେ ବାବୁର ମାମୁଁ ନନା ଆସିକରି 500 ଟଙ୍କା ତାଙ୍କର ଭଞ୍ଜାର ନାଁରେ ତାଙ୍କୁ ଜରିମାନା ଲାଗିଛି। ହେ ଗରିଆ ଉପରେ ଗଡ଼ୁ। ଗରିଆ ବାବୁର ବଡ଼ ମା ଯେ ବଡ଼, ଏବେ ଆସ ବାବୁର ବଡ଼ ମା ଯେ ବଡ଼। ବାବୁ ନାମେ 500 ଟଙ୍କା ପଡୁ ରେ ଚପ୍ କରାଟି। ଆମେ ଖାଇ ଯିମୁ ଗୁପଚୁପ ଲଡୁ ରେ ଚପ୍ କରାଟି। ରାଧେ ରାଧେ। ଆହା ବାରିରେ ବୁନିଲୁ ମକା, ଏବେ ଆସ ବାବୁର କାକି ଯେ କକା ବୋଲ ଲୋ। 500 ଟଙ୍କା ବାବୁର ନାମ ପକା ବୋଲ ଲୋ। ବୋଲ ଲୋ। ବାବୁର କକା ସେ ସୁରୁକେ ହିଁ ଗଲାନ। ସେ ଡେଙ୍କଡ଼ୋ, ଡେଣଗା, ବଉଁଶ ଡାଙ୍ଗ ବାରି ହେଇଛେ ଆର୍ କେତେ କଥା ହେସି। ବଡୁ ବଡ଼ମା, କକା କାକି, ମଉସା ମାଉସୀ ଯେତେ ବି ବାବୁର ସମସ୍ତେ ଅଛନ୍, ସମସ୍ତଙ୍କୁ ଅନୁରୋଧ କରାଯାଇଛେ, ସମସ୍ତେ ଆସନ୍, ତାଙ୍କର ଛୁଆକେ ଆଶୀର୍ବାଦ ପ୍ରଦାନ କରିବେ। ହଏ, ସେ ତୁମେ ଜାନୁଛ ନା? ହଁ, ତମେ ଇରା ଦାନ ଦକ୍ଷିଣା। ତାଙ୍କ ନନା, ମାମୁଁ, କକା, କାକି, ମଉସା, ମାଉସୀ, ହଁ, ଏଇଟା ସମସ୍ତେ ଏଇ ଗଦାଇ। আগন্তু রাজবহুলক্ষ্মী সকলার সিদ্ধিঃ আর্বাশ্চরণং দুষ্ট বিনাশ হেতু হরিদদ্য গোবিন্দং চরণারবিন্দং। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଏଇ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ତାଙ୍କର ପିତା ମାତାଙ୍କର ମନସ୍କାମନା ପୂର୍ଣ୍ଣ ହଉ ଏକବାର। ହରି ବୋଲ। ତାଙ୍କର ସପରିବାରଙ୍କର ସର୍ବାରିଷ୍ଟ ଶାନ୍ତି କରନ୍ତୁ ଏକବାର। ହରି ବୋଲ। ଭବିଷ୍ୟତରେ ଏ ବାଳକକୁ ବହୁତ ବଢ଼ିଆ ସୁନ୍ଦର ଚାକିରିଟେ ଭଗବାନ ପ୍ରଦାନ କରନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ହଁ, ସମ୍ବଲପୁରୀ ଗୁଟେ ଗହନ ପରେ ନାଚବେ ସମସ୍ତେ। ଆସ, ଇଆଡ଼େ ଆସ। ଫଟୋ ଗୁଟେ ହେଇଦିଅ ପହେଲା। ଫଟୋ ଗୁଟେ କରିଦିଅ। ହଁ, ଇନେ ଦାନ ଦକ୍ଷିଣା ଦେଇଦିଅ। କେନ୍ କେନ୍ ନନା ମାମୁଁ ବୋଲି ବୋଲି ଦାନ ଦକ୍ଷିଣା ଦେଇଦିଅ। ବାପା ମା କେତେ ଟଙ୍କା, 2000 ଟଙ୍କା କହିଛେ, କେତେ ଦେମା ଯେ ମା? ହାତେ ଦେ, ହାତେ ଦେ। ହାତେ ହାତେ ଦେଇଦିଅ ନା। ଇହାଦେ ତାଙ୍କର ଦାନ ଦକ୍ଷିଣା ମାନ ଦିଅନ୍, କେନ୍ କେତେ କେତେ ଟଙ୍କା ଆନିଛନ୍। ପହେଲା ତାଙ୍କର ମା ବାପା ଆସ, ଦାନ ଦକ୍ଷିଣା ଦିଅ। କେନ୍ ଡାକସ ବାବୁ? ବାବୁକେ କେନ୍ ବୋଲସ? ବାବୁର ନନା 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ତାଙ୍କୁ ମା ମହାଲକ୍ଷ୍ମୀ ତାଙ୍କ ଗୃହରେ ବିରାଜମାନ କରିଥାନ୍ତେ ଏକବାର।